ܡܟܡܠܝܢܐ ܥܡܝܟܘ ܚܙܝ̈ܐ ܕܣܘܒܪܐ TV ܘܕܡܫܓܠܝܢܐ ܘܕܕܥܝܢܐ ܙܐ ܬܪܥ ܠܗܘ ܚܓܐ ܕܣܝܡ ܒܘ ܕܘܟܪܢܐ ܕܫܦܥ 26 ܠܗܘ ܒܢܝܢܐ ܕܝ ܥܕܬܐ ܕܝܠܕܬ ܐܠܗܐ ܒܝ ܐܪܝܫܟܝܬܐ ܕܦܪܢܣܐ ܒܦܪܝܣ، ܘܬܘ ܒܐܝܡܬܐ ܣܪܚܢܘܬܐ ܕܐܒܘܢܐ ܝܥܩܘܒ ܐܝܕܝܢ ܕܗܘܝ ܚܘܪܝܐ ܠܝ ܥܕܬܐ. ܡܢ ܗܘܝ ܙܐ ܬܪ ܒܘ ܚܓܢܐ ܟܕܕܥܝܢܢ ܝܕܥܬܢܝ ܘܬܘ ܒܐܢܘ ܢܗܪ̈ܐ ܕܗܘܢ ܥܡ ܐܒܘܢ ܚܘܪܝܐ ܝܥܩܘܒ ܐܝܕܝܢ ܐܘ ܟܗܢܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܦܪܝܣ ܦܪܢܣܐ. ܒܪܟ ܡܪܝ ܐܒܘܢܐ، ܒܫܝܢܐ ܘܒܫܠܡܐ ܐܒܟܘ ܢܩܚܪܬܐ ܥܠ ܦܪܘܣ ܚܙܘܐ ܕܣܘܒܪܐ. أهلا ܒܪܝܟ، أهلا وسهلا، ܒܫܝܢܐ ܘܒܫܠܡܐ ܒܪܬܐ ܡܪܝܡ. ܒܫܝܢܐ ܘܒܫܠܡܐ ܐܒܘܢܐ ܥܠ ܦܪܘܣ ܚܙܘܐ ܕܣܘܒܪܐ. ܒܡܩܒܠܢܘܬܐ ܕܡܝܡܝ ܩܡ ܬܝܡܘܠܢ ܥܡ ܚܕܕܐ ܡܫܓܠܢ ܘܙܐ ܬܪܥ ܠܝ ܥܕܬܐ ܕܝܠܕܬ ܐܠܗܐ ܕܟܬܝܐ ܒܦܪܝܣ. ܢܩܚܪܬܐ ܙܐ ܕܟܒܟܘ ܐܒܘܢܐ ܡܘܕܥܝܬܘ ܠܢ ܗܘܟܐ ܐܫܡܐ ܒܟܪܝܐ ܥܠ ܐܘ ܡܟܬܒ ܙܒܢܐ ܕܝ ܥܕܬܬ̈ܐ. ܐܝ، ܐܣܝܪ̈ܝܐ ܩܡܝܬܐ ܕܐܬܢ ܦܪܢܣܐ ܐܝ ܫܢܬܐ 1946، ܐܝܢܐ ܩܕ ܟܬܘܐ ܦܪܢܣܐ ܒܣܘܪܝܐ، غلبة ܡܢ ܓܡܥܝܕܢ، تقريبا 50 ܝܩܪ̈ܬܐ ܣܝܡܝ ܗܘܘ ܐܝ ܥܣܟܪ̈ܝܐ ܕܦܪܢܣܐ ܒܩܡܫܠܘ ܘܒܚܣܟܐ. ܐܝܢܐ ܩܕ ܦܪܢܣܐ ܡܟܡܠܐ ܐܝ ܘܠܝܬܝܕܐ ܕܩܝܡܐ ܡܐ ܣܘܪܝܐ، ܛܠܒܠܗ ܡܥܣܟܪ ܕܝܕܐ، ܟܬܘܐ ܒܝܢܘܬܝܗܝ ܣܘܪ̈ܝܝܐ غلبة، ܓܘܪܝܐ، ܣܛܝܦܐ، ܒܪܨܘܡܐ، ܡܠܟܐ، ܘܚܕܪܘܗܡ ܕܐܬܐ ܥܡ ܝܩܪܬܝܕܐ ܕܐܬܐ ܥܡܝܢܐ ܦܪܢܣܐ، ܝܥܢܝ ܟܒܥܝܢܐ ܕܐܬܐ، ܘܗܘܟܐ تقريبا 50 ܝܩܪ̈ܬܐ ܩܝܡܐ ܥܡ ܐܘ ܓܝܣܐ ܦܪܢܣܘܝ، ܘܐܬܢ ܩܡܝܬܐ ܐܙܠܗܢ ܠܝ ܓܙܪܬܐ ܕܡܕܓܣܟܪ، ܘ1946 ܐܬܢ ܪܟܝܒܝ ܒܦܪܢܣܐ، ܒܘ ܙܘܕܬܐ ܪܟܝܒܝ ܒܡܪܣܝܠܝܐ. ܘܙܒܢܐ ܩܪܝܒܐ ܗܘܐ ܠܘ ܩܛܠܥܡܐ ܕ1915، ܥܡ ܚܒܘܠ ܐܝ ܥܕܬܝܕܢ ܠܐ ܩܕܝܪܐ ܕܡܫܕܪܐ ܟܗܢܐ، ܡܠܦܢܐ، ܢܫ̈ܐ، ܕܡܥܘܢ ܐܣܝܪ̈ܝܐ ܕܦܝܫܝ ܒܗܝܡܢܘܬܬܐ، ܒܡܪܕܘܬܬܐ، ܒܘ ܡܟܬܒ ܙܒܢܬܐ، ܒܘ ܠܫܢܬܐ ܐܘܣܘܪܝܝܐ. ܘܒܬܪ ܗܘܝ نصيب 1986، ܐܠܗܐ ܪܕܝ ܗܘܝܢܐ ܩܫܐ، ܘܒܕܝܠܝ ܕܟܘܪܟܢܐ ܥܠ ܐܣܝܪ̈ܝܐ ܕܟܝܬܐ ܦܪܢܣܐ، ܘܐܙܝܢܐ ܠܡܪܣܝܠܝܐ، ܘܢܐ ܟܝܬܢܐ ܦܪܝܣ، ܡܪܣܝܠܝܐ ܟܝܒܐ 850 ܟܝܠܘܡܬܪ ܡܐ ܦܪܝܣ. ܘܠܩܝܢܐ ܒܗܢ ܡܣܝܪ̈ܝܐ ܥܡ ܒܘ ܓܒܪܐ ܟܬܘܐ ܙܙܝܐ، غلبة ܦܨܝܚ ܐܝܒܝ، ܟܘܩܪܒܝܢܐ ܡܝ ܩܪܬܣܬܝܢܐ، ܡܚܘܝܠܐ ܠܝ ܗܘܟܐ ܐܝ ܕܘܟܬܐ ܕܟܡܨܠܐ ܐܝܒܐ، ܣܡܝܠܐ ܠܗ ܥܕܬܐ، ܚܨܪܬܘܬܐ ܒܢܕܦܠܐ ܕܡܫܝܚܐ ܘܨܠܝܒܐ، ܨܠܐ ܗܘܐ تحت ܕܪܓܝܕܐ. ܒܬܪ ܙܢܐ ܠܝ ܥܕܬܐ، ܙܢܐ ܠܝ ܥܕܬܐ، ܗܘܝ ܟܚ ܕܝ ܥܕܬܐ ܙܢܐ، ܡܪܠܗ ܠܘܐ ܒܪܝܕܐ ܐܒܪܝ ܓܢ، ܫܡܗ ܓܢ ܝܥܢܝ ܝܘܚܢܢ، ܚܢܐ، ܕܘܟ ܡܘܒܝܠܢ ܠܝ ܥܕܬܐ. ܡܪܠܝ لازم ܚܕ ܚܘܕܡ، ܘܙܠܐ ܡܪܠܗ ܠܝ ܐܘܢܐ ܠܬܢܐ ܡܗܝܡܢܐ، ܝܥܢܝ ܠܟ ܡܩܒܢܐ ܐܝܬܘܬܐ ܕܐܠܗܐ. ܡܪܠܝ ܚܝܪܐ ܗܬ ܒܣ ܐܘܢܐ ܟܡܩܒܢܐ ܐܝܬܘܬܐ ܕܐܠܗܐ ܘܬܢܐ ܡܗܝܡܢܐ، ܟܘ ܥܡܝ ܗܝܡܢܘܬܝܕܝ ܟܘ ܐܫܢܐ ܚܝܝܕܝ، ܟܬܠܝ ܐܬܬܐ ܐܒܢܐ ܘܒܢܘܬܐ ܘܟܘ ܫܘܓܢܐ، ܟܘ ܚܢܐ ܟܘ ܫܘܬܝܢܐ، ܟܘ ܡܨܚܢܐ، ܟܘ ܙܝܢܐ ܠܘ ܒܛܠܢܐ، ܘܥܡܝ ܗܝܡܢܘܬܝܕܝ ܠܟ ܡܡܢܥܐ ܠܝ ܡܝܕܢܐ. ܘܗܘܟܐ ܡܒܝܠܐ ܠܢ ܠܝ ܥܕܬܐ، ܠܟ ܡܘܪܟܢܐ غلبة ܥܠ ܐܝ ܡܣܠܬܐ، ܚܙܐ ܠܝ غلبة ܡܘ ܥܡܢܐ ܕܐܬܢ ܡܣܟܪܐ ܐܝ ܡܪܕܘܬܬܐ ܘܡܟܬܒ ܙܒܢܬܐ ܘܠܫܢܬܐ ܕܝܠܢܐܝܬ ܐܢܐ ܥܝܡܬܐ، ܘܗܘܟܐ ܡܦܬܟܪ ܠܝ ܛܒܐ. ܡܪܠܝ ܐܚܢܐ ܕܦܪܝܣ ܠܬܢܐ ܡܗܝܡܢܬܪ ܘܩܘܝܬܪ ܡܢܗ، ܐܢ ܟܣܬܝܢܐ ܐܢܐ ܒܢܝ̈ ܕܘ ܒܨܪܝܕܢ ܕܓܪܡܝܕܢ، ܗܪ ܐܝ ܕܪܒܐ ܚܝܦܘ ܡܣܟܪܝ ܒ40 ܫܢ̈ܐ. 46 ܘ86، ܬܡ 40 ܫܢ̈ܐ. ܠܬܝܘ ܥܓܒܐ ܕܡܣܟܪ ܥܡܐ، ܩܝ، ܝܥܢܝ ܗܘܝܐ ܩܛܥܬܐ ܗܘܟܐ ܟܡܠܬܐ. ܒܝܢ ܐܠܗ ܘܠܝ ܡܪܕܘܬܐ. ܡܘܟܐ ܚܝܬܘ ܛܥܢ، ܚܝܬܘ ܡܣܟܪܝ. ܘܗܘܝ ܗܘܟܐ ܚܘܣܪܢܐ ܪܒܐ ܠܥܕܬܐ ܣܘܪܝܝܬܐ 50 ܝܩܪܬܐ، ܡܕܐ ܕ40 ܫܢ̈ܐ، يمكن ܗܘܢ ܒܠܟܐ double، triple. ܐܕܝ ܡܦܬܟܪ ܠܝ ܐܚܢܐ ܒܦܪܝܣ لازم ܣܝܡܝܢܐ ܠܢ ܢܘܩܙܬܐ، ܥܕܬܐ، ܕܘܟܬܐ ܕܠܬܡܝܢܐ ܥܐܒܐ، ܡܠܦܝܢܐ ܠܫܢܝܕܢ، ܨܠܝܢܐ ܨܠܘܬܝܕܢ، ولو 600 ܝܢܐ تقريبا 30 ܝܩܪܬܐ ܒܦܪܝܣ ܘܚܕܪܐ، ܡܥܠܡ ܠܝ ܐܝ جماعة ܘܟܢܘ ܥܡܝܐ، ܘܗܘܟܐ ܡܩܢܥܝ ܠܝ، ܡܪ ܠܝ، ܝܥܢܝ، ܐܘ ܬܘܟܠܢܝܕܢ ܒܠܘܗܐ ܝܘ، ܘلازم ܣܝܡܝܢܐ ܠܢ ܕܘܟܬܐ، ܢܘܩܙܬܐ، centre، ܠܘ ܠܫܢܝܕܢ، ܠܝ ܗܝܡܢܘܬܝܕܢ، ܠܝ ܨܠܘܬܝܕܢ، ܠܘ مكتب ܙܒܢܝܕܢ، ܕܠܐ ܓܡܝܣܟܪܝܢܐ ܟܘ ܕܐܢܐ ܚܢܘܢܝܕܢ ܐܚܪ̈ܢܐ ܕܡܪܣܝܠܝܐ. ܗܘܟܐ ܩܕܪܢܐ ܕܡܩܢܥܢܐ ܓܠܒܐ ܡܢܗ، 1996 ܚܙܐ ܠܢ ܐܪܥܐ، 2000 متر مربع. ܘܟܝܬ ܒܝܬܐ ܣܬܝܢܐ ܥܡܐ، ܐܬܝܢܐ ܠܚܕܕܐ، ܥܕܬܐ ܘܠܐ ܟܡܙܒܢܘܐ ܝܠܗ، ܐܙܢܐ ܫܩܝܠܐ ܠܢ ܟܡܝܢܐ ܠܗ ܒܘ ܡܙܝܕ. ܘܓܠܒܐ ܦܨܝܚܝܢܐ ܠܘ ܡܝܕܢܐ، ܒܣ ܙܘܙ̈ܐ ܠܬܘܐ ܠܢ ܘܩܝܡܢܐ ܟܪܟܢܐ ܒܝܢܝ جماعة، ܘܗܘܠܗ ܗܝܡܢܘܬܐ ܥܐܒܝ، ܘܫܩܝܠܐ ܠܢ 1,650,000 ܦܪܢܓܐ ܕܝܢܐ ܩܐ، ܝܥܢܝ تقريبا 250,000 ܐܘܪܘܬ. ܩܕܪܝܢܐ ܡܩܦܝܢܐ ܘܕܝܢܐ، ܒܕܝܢܐ، ܡܪ ܠܝ ܘܚܕ ܐܘܒܥ ܓܕܘܒܝܢܐ ܟܠܘܬܝܕܐ. ܘܗܘܟܐ ܣܡ ܠܢ ܐܘ ܬܦܝܕܐ ܘܗܘܝܐ ܐܘ ܡܠܟܝܕܢ. ܘܠܫܢ ܣܝܡܝܢܐ ܐܝ projet ܐܘ plan، ܟܠ ܙܡܐ ܠܢ مهندس، ܬܪܝ مهندسات. مهندس ܕܣܪܬܘܬܐ ܐܫܒܐ ܒܟܘ ܬܪܥܐ ܐܝ ܕܘܟܬܐ، مهندس ܬܝܢܐ ܕܘ béton، ܕܘ حديد، ܕܝ قوة. دايم ܡܦܬܟܪܘܐ ܝܢܐ، ܐܡܪܘܐ ܝܢܐ، ܝܥܢܝ ܗܝܐ ܐܠܗܐ ܝܘ ܐܘ ܡܪܐ ܕܘ ܫܘܓܠܐ، ܘܐܚܢܐ ܐܫܓܠܝܕܐ ܝܢܐ. ܟܕ ܚܕܝ ܡܣܠܐ ܕܠܥܙܪ، ܡܫܝܚܐ ܡܫܐܠܗ، ܐܝܟܐ ܗܘ ܡܚܬܟܘ ܠܥܙܪ؟ ܡܪ ܠܗ ܟܘܕ ܐܝܟܐ ܡܚܬܐ. ܘܒܬܪ ܡܕ ܡܛܢ ܠܝ ܕܘܟܬܐ ܕܡܚܘܠܐ ܠܗ، ܡܪ ܠܗ ܡܘܕܘ ܝ ܟܐܦܐ؟ ܝܥܢܝ ܗܝܐ ܡܫܝܚܐ ܟܐܒܐ ܡܘܕܝ ܟܐܦܐ ܗܘ ܕܡܩܡܘ ܡܝܬܐ. ܟܐܒܐ ܡܘܕܝ ܟܐܦܐ ܝܠܗ، ܟܛܠܒ ܡܢܢ ܐܚܢܐ ܣܝܡܝܢܐ ܐܝ ܘܠܝܬܝܕܢ، ܘܡܕ ܟܢܘܦܠ ܥܠܝܢܐ، ܘܡܕ ܐܚܪܢܐ ܕܠܐ ܩܕܪܝܢܐ ܠܗ، ܗܝܐ ܓܡܟܡܠܗ. ܡܩܢܥ ܠܝ جماعة ܒܘ ܫܟܠܢܐ، ܘܚܙܐ ܠܢ ܗܘܟܐ ܐܪܕܟܠܗ ܚܘܬܐ ܘܚܘܢܐ ܕܟܬܘܐ ܝܢܐ ܡܝ ܣܪܒܝܐ، ܡܝ ܝܘܓܘܣܠܒܝܐ. ܘܛܠܒ ܠܝ وعدة ܡܢܗ ܐܙܝܢܐ ܠܘ ܒܝܬܬܐ، ܘܗܘܟܐ ܡܩܪܬ ܠܝ ܒܣܡܐ، ܘܡܨܠܐ ܠܝ، ܓܠܒܐ ܦܨܝܚܝ، ܘܡܚܟܐ ܠܝ ܐܘ ܡܬܝܕܝ ܕܐܬܝܢܐ ܠܓܒܝܐ، ܡܪܗ ܐܥܘ ܬܡܢܘܝܐ ܕܚܟܡܐ ܠܢ ܘܙܠܡܐ ܠܢ 400 ܫܢ̈ܐ، ܟܝܬ ܒܝܢܘܬܝܐ ܐܪܬܘܕܘܟܣ، ܟܒܥܝ ܡܥܡܪܝ ܥܕܬܐ ܒܦܪܝܣ، ܐܚܢܐ ܟܣܝܡܝܢܐ ܐܘ ܦܝܠܢܝܕܐ خير ܕܝܕܢ. ܩܕܡ ܥܐܕܝ ܐܬܢ ܘܗܘܟܐ ܡܪ ܠܝ ܡܗܝܡܢ ܠܝ ܕܐܠܗܐ، ܝܥܢܝ، ܡܕܠ ܕܪܒܐ ܟܘܐ ܠܢ دليل ܒܘ ܫܘܓܠܢܐ. ܐܡܝ ܟܘܟ ܕܕܥܝ ܘܝܢ ܗܘܟܐ تصادف ܚܙܐ ܠܢ. ܒܠܐ. ܘܗܘܟܐ ܟܡܠ ܠܢ ܐܘ ܦܝܠܢܝܕܐ ܘܐܝ بلدية ܗܘܠܐ ܠܢ دستور ܕܝ عمارة، ܘܒܕܐ ܠܢ ܒܬܪ ܫܬܐ 1997، ܒܕܐ ܠܢ ܡܚܬ ܠܢ ܐܝ ܟܐܦܐ ܩܕܡܝܬܐ، ܥܠ ܫܡܐ ܕܝ ܢܕܬܐ ܐܠܗܐ ܡܪܝܡ، ܡܥܡܪܝܢܐ ܥܕܬܐ ܒܝܢ ܦܠܓܐ ܕܝ جماعة. ܗܘܟܐ ܗܘܝ ܐܘ ܫܘܪܝܐ ܕܝ ܥܕܬܬܐ. ܫܓܝܠܢ ܓܠܒܐ ܥܐܒܐ ܡܕܐ ܕ5 ܫܢ̈ܐ، ܒܘ ܬܥܒܐ، ܒܝ ܒܠܢܓܙܝܐ، ܐܘܢܐ ܟܕ ܒܬܪ ܡܕ ܡܟܡܠܝ ܘܝܠܦܢܝܕܝ ܒܡܪܝ ܓܒܪܝܐܝܠ، ܘܦܫܢܐ ܬܪܬܝ ܫܢ̈ܐ ܣܬܝܢܐ ܦܬܚܘܐ ܠܢ ܐܝ ܕܝܪܐ ܕܨܠܚ، ܡܪܝ ܝܥܩܘܒ ܚܒܝܫܘܝܐ. ܝܥܢܝ ܟܬܘܐ ܠܗ فكرة ܥܐܒܝ ܐ ܕܝܪܐ، ܝܥܢܝ ܕܗܘܝܢܐ ܚܕ ܡܢܗ، ܒܣ ܒܬܪ ܡܟܡܠܝ ܐܝ ܦܠܚܘܬܐ ܐܝ عسكرية ܬܘܪܟܝܐ، ܡܫܚܠܦ ܠܝ ܐܘ ܪܢܝܝܕܝ، ܡܪ ܠܝ ܣܘܝܡܢܐ ܚܝܝܕܝ، ܒܕܐ ܠܝ ܒܘ ܫܘܓܠܐ ܕܘ إنشاءات، ܕܝ عمارة ܕܒܘܬܐ، ܘܗܘܝ نصيب ܐܬܝܢܐ ܠܕܝܪܒܟܪ، ܘܡܥܡܪ ܠܝ، ܐܠܗܐ ܗܘܠܐ ܠܝ ܗܘ ܚܕ ܚܟܡܬܐ ܩܐ ܐܝܦܐ ܝܠܦܢܐ ܐܘ ܫܘܓܠܐ ܘܟܬܘܐ ܠܝ تجربة، ܡܘܚܐ ܡܚܬ ܠܝ ܐܘܪܟܢ ܕܝ ܥܕܬܐ، ܐܢܐ ܒܝܕܬܝ، ܟܬܘܐ ܠܝ ܗܝܡܢܘܬܐ ܒܐܠܗܐ، ܗܝܡܢܘܬܐ ܒܪܘܚܝ، ܗܕܝ ܗܕܝ، ܗܕܝ ܗܕܝ ܡܥܡܪܝܢܐ ܠܗ ܠܓܘܪܢ ܕܘ ܟܠܐ ܕܟܐܬܐ ܠܢ، ܗܕܝ ܗܕܝ ܓܙܢܐ ܐܝܒܐ. ܘܗܘܟܐ ܗܘܝ 5 ܫܢ̈ܐ ܓܪܫ ܠܗ عمارة، ܘܒܬܪ ܛܠܒ ܠܢ ܡܝ ܡܥܠܝܘܬܐ ܨܠܘܬܐ ܥܡܢ ܡܪܝ ܝܘܠܝܘܣ ܝܫܘܥ ܟܝܟܟ، ܘܚܣܝܕܢ، ܕܛܠܒ ܕܐܬܐ ܐܘ ܦܛܪܝܪܟܐ، سيدنا ܐܘ ܦܛܪܝܪܟܐ ܕܐܬܐ ܡܩܕܫ ܠܗ. ܐܝ سيدنا ܐܘ ܦܛܪܝܪܟܐ ܣܡ ܠܝ ܠܗ تلفون، ܘܡܢܐ سيدنا ܟܒܥܝܢܐ ܕܐܬܬ ܡܩܕܫܬ ܐܝ ܥܕܬܐ ܩܕܡܝܬܐ، ܝܚܝܕܝܬܐ، ܒܦܪܢܣܐ، دولة ܪܒܬܐ. ܐܘܡܪ ܥܒܪܝ ܘܚܣܝܐ ܟܡܩܕܫ ܥܕܬܘܬܐ. ܐܝ سيدنا ܟܘܕܢ ܐܡܪ ܠܝ، ܒܣ ܝܥܢܝ ܦܪܢܣܐ دولة ܪܒܬܐ ܘܐܚܢܐ ܗܘܟܐ ܚܘܬ ܚܦܬܐ ܕܥܦܪܐ، ܕܐܬܐ ܐܘ ܦܛܪܝܪܟܐ ܐܝܕܢ ܬܘܝܢܐ غلبة، غلبة، غلبة ܪܒܐ ܐܚܢܐ ܣܬܝܢܐ. ܘܡܠܗ تمام ܕܐܬܝܢܐ، ܐܢܐ ܩܝܟ ܕܐܬܝܢܐ، ܟܘܕܢܐ ܡܩܐ ܬܥܝܒܬ ܘܓܪܫ ܠܘܟ ܥܕܒܝܐ ܒܥܡܪܐ ܕܝ ܥܕܬܬܐ، ܒܘ ܓܘܫܡܝܕܘܟ ܫܓܝܠܘܟ، ܟܕܐܬܝܢܐ، ܝܥܢܝ، ܠܐ ܗܘܟܐ ܐܕܡ ܥܐܕܝ ܐܬܢ، ܡܪܠܗ سيدنا ܐܘ ܦܛܪܝܪܟܐ، ܘܗܘܟܐ ܦܩܝܪܐ ܐܬܝ ܥܠ ܐܘ كرسي، ܩܕܫ ܠܗ ܕܡܩܕܫ ܐܝ ܥܕܬܐ، ܘܐܙܢܐ ܠܩܡܘܬܐ ܠܘ ܒܝܬ ܛܘܣܐ، ܟܘܟܘܐ ܠܢ 150 ܩܢܘܡܐ، ܒܩܘܠܐ، ܙܒܛ ܠܢ ܕܟܘܬܢܐ ܟܠܗ. ܒܩܘܠܐ ܘܒܗܘܠܘܠܐ ܘܐܬܝ ܐܡܛܐ ܠܢ ܠܥܕܬܐ، ܝܘܡܐ ܕܫܒܬܐ، 3 ܒܝܪܚܐ ܕ7، ܐܪܢܐ ܒܝܬܠ ܟܝܕܝ، ܐܠܐ، ܒܕܐ ܠܗ ܕܪܬܪ ܝܘܡܐ ܝܘܡܐ ܕܚܘܫܒܐ 4 ܒܝܪܚܐ ܕ7. ܒܕܐ ܠܗ ܒܘ ܩܕܘܫܐ ܕܝ ܥܕܬܐ، ܟܬܘܐ ܥܡܗ ܐܘ ܡܚܣܝܐ ܡܪܝ ܝܘܠܝܘܣ ܝܫܘܥ ܟܝܟܟ، ܚܣܝܐ ܠܘܩܐ ܫܥܝܐ، ܘܚܣܝܐ ܕܡܪܝ ܡܬܐ، ܘܟܬܘܐ ܥܡܗ ܘܚܣܝܐ ܡܥܠܝܘܬܐ ܕܐܬܢܣܝܘܣ ܐܠܝܐ ܒܗܐ ܘܣܟܪܬܪ ܕܝ ܦܛܪܝܪܟܘܬܐ، ܘܓܠܒܐ ܩܫ̈ܐ ܘܟܘܗܢ̈ܐ ܡܥܙܡܐ ܠܢ، ܐܬܢ ܗܘܐ ܓܠܒܐ، ܘܐܬܝ ܗܘܐ ܣܬܝܢܐ ܘܚܣܝܐ ܕܢܪܢܘܝܐ، ܫܡܗ ܟܘܕ ܢܟܫܝܢ، ܘܐܬܝ ܣܬܝܢܐ ܘܚܣܝܐ ܕܝ منطقة ܕܟܬܘܐ ܫܡܗ Monseigneur Olivier de Béranger، ܘܒܕܐ ܠܗ ܒܘ ܩܕܘܫܐ ܕܝ ܥܕܬܐ ܨܦܪܐ ܕܚܘܫܒܐ 4 ܒܝܪܚܐ ܕ7. ܘܗܘܟܐ ܒܦܨܝܚܘܬܐ ܪܒܬܐ ܟܡܠ ܐܘ ܩܕܘܫܐ ܐܝܕܐ، 2024 ܟܘܢ 20 ܐܫܢ̈ܐ. ܐܝܢ ܐܒܘܢܐ، ܒܘ ܕܘܟܪܢܐ ܕ20 ܐܫܢ̈ܐ ܗܘܝ ܐܘ ܚܓܐ ܕܗܬܘ ܣܡܟܘ ܒܡܪܥܝܬܐ ܓܒܝܟܘ ܕܝ ܥܕܬܐ ܕܝܘ ܠܕܐܣܐ ܐܠܗܐ ܦܪܝܣ ܦܪܢܣܐ، ܐܝܙܐ ܕܟܒܟܘ ܡܘܕܥܝܬܘ ܠܢ ܐܒܘܢܐ ܡܢ ܗܘܝ ܒܘ ܚܓܐ ܕܗܬܘ ܣܡܟܘ، ܐܝܙܐ ܕܟܬܘܐ ܩܝܪܘܐ، ܐܝܙܐ ܕܟܬܘܐ ܩܘܠܐ ܕܝ ܥܕܬܐ، ܡܢ ܣܡܟܘ ܒܘ ܚܓܐ؟ ܐܘ ܚܓܐ، ܡܚܝܕܪ ܠܢ ܐܘ ܚܓܐ، ܡܥܙܡ ܠܢ ܐܝ ܡܥܠܝܘܬܐ ܕܡܪܝ ܓܝܘܪܓܝܣ ܐܘ ܚܣܝܕܢ، ܐܘ ܚܣܝܐ ܕܝ ܡܪܥܝܬܐ ܕܒܠܟܝܩܐ ܘܦܪܢܣܐ ܘܠܘܟܣܡܒܘܪܓ، ܕܐܬܐ ܗܝ ܣܬܝܢܐ حاضر بمناسبة ܕܘ ܥܐܕܢܐ ܕܘ ܝܘܒܠܐ ܕ20 ܐܫܢ̈ܐ ܕܝ ܥܕܬܐ، ܘܡܙܘܢܐ ܣܬܝܢܐ ܛܠܒ ܠܗ ܡܝܢܝ، ܝܥܢܝ ܟܒܥܘܬ ܣܝܡ ܠܝ ܚܘܪܝ ܗܫ ܡܝܢܐ ܩܕܪܟܘ ܒܡܪܥܝܬܬܐ، ܛܠܒ ܠܗ ܡܢ سيدنا ܦܛܪܝܪܟܐ، ܒ2018 ܐܓܪܬܐ ܒܫܕܪ ܠܗ ܩܕܝܫܘܬܐ ܕܘ ܦܛܪܝܪܟܐ ܠܫܢ ܣܝܡ ܠܝ ܚܘܪܝ، ܡܪܠܗ ܗܝ ܟܣܝܡܝܢܐ ܘܥܐܕܐ، ܟܒܥܢܐ ܕܡܩܒܠܬ ܣܝܡܝܢܐ ܠܘܟ ܚܘܪܝ ܣܬܝܢܐ. ܝܥܢܝ، ܓܠܒܐ، ܠܟܒܥܝܢܐ ܢܘܟܒܥܢܐ ܡܘܝܬܘܝܢܐ ܩܫܐ، ܩܫܐ ܝܥܩܘܒ، ܗܘ ܚܒܣ ܗܘܐ. ܒܣ ܡܪܗ ܐܘ ܛܘܦܣܐ ܕܝ ܥܕܬܐ ܠܟܐ ܒܥܝܢܐ ܕܪܘܦܬܬ، ܘܡܚܒܠܝ ܐܢܐ ܣܡܠܢ ܥܕܢܐ، ܡܥܙܡܠܢ ܐܢܪܢܝܐ ܘܥܩܒܬܝܐ ܘܐܪܘܡ ܐܬܝ ܐܝܡ ܥܠܝܘܬܐ ܕܘ ܚܣܝܐ ܐܡܒܐ ܡܪܩ، ܘܚܣܝܐ ܕܝ ܥܕܬܐ ܕܥܩܒܬܝܐ ܘܐܬܝ، ܘܚܣܝܐ ܫܠܒܝ ܚܣܝܐ، ܒܣ ܐܢܫ̈ܐ ܡܢܩܠܐ، ܣܡܐ انتخاب ܢܩܠܐ ܕܘܐ ܚܣܝܐ، ܟܪܝܟܘܪ سيدنا ܪܘܓܐ ܩܘܪܢܐ ܥܬܒܕܐ ܒܘ ܗܢܐ universita، ܐܬܝ ܝܬܝܢܐ ܘܐܬܢܐ ܟܗܢ̈ܐ ܘܥܡܐ ܓܠܒܐ، ܠܬܝܡܝ ܩܫ̈ܐ ܕܝ ܡܪܥܝܬܐ ܟܠܗ ܠܬܝܡܝ ܠܘ ܥܕܢܐ، ܘܓܡܥܐ ܟܠܗ تقريبا 500 ܘ600 ܠܟܐ ܕܢܐ ܠܬܝܡܝ ܠܝ ܥܕܬܐ، ܡܫܕܪܝܢܢ ܟܘ ܕܐܠܗܐ ܨܒܐ ܐܘ video ܕܣܡܐ ܠܢܝ ܐ professionnel، ܒܣ ܫܠܢ ܐܬܩ ܡܪܟܒܝܠܗ ܡܫܕܪܝܢܢ ܟܘ ܢܝܘ ܢܩܐ ܕܘܐܠ ܟܘ ܙܒܢܐ ܕܡܚܬܘܬ ܠܗ ܣܘܒܘܪܐ TV. ܒܚܝܠܐ ܕܐܠܗܐ ܐܒܘܢܐ، أكيد. ܘܐܘ ܥܕܢܐ ܟܒܢ ܕܚܙܝܢܐ ܐܚܢܐ ܘܚܙܘܝܐ ܕܣܘܒܘܪܐ TV video ܟܪܝܐ moment ܕܗܘܝ ܒܘ ܚܓܐ ܕܣܡܟܘ ܕܘ ܕܘܟܪܢܐ ܕ20 ܐܫܢ̈ܐ ܕܘ ܒܢܝܢܐ ܕܝ ܥܕܬܐ ܕܝܘܠܕܬ ܐܠܗܐ ܒܦܪܝܣ. ܡܟܡܠܐ ܐܘ ܩܝܪܒܐ ܐܠܗܝܐ. Okay، ܐܒܘܢܐ، ܒܣ ܫܒܩܢܐ. ܐܘ ܥܕܢܐ ܟܕܢܦܩ ܐܘ video. Okay، ܟܕܥܪܝܢܐ ܒܬܪ ܡܟܡܠܝܢܐ، ܝܥܢܝ ܡܟܡܠܝܢܐ ܒܓܓܠܝܐ. تمام؟ Okay. تمام. ܗܘܚ ܚܙܘܝܐ ܒܬܪ ܡܐ ܕܚܙܐ ܠܢ ܐܘ video ܕܟܐ ܡܚܘܐ ܠܢ ܐܝܒܗ ܐܘ ܚܓܐ ܕܣܝܡ ܒܥܕܬܐ ܕܝܘܠܕܬ ܐܠܗܐ ܒܐܪܝܫܟܘܝܬܐ ܒܦܪܝܣ، ܒܘ ܕܘܟܪܢܐ ܕ20 ܐܫܢ̈ܐ ܕܫܦܥ ܠܘ ܒܢܝܢܐ ܕܝ ܥܕܬܐ، ܟܕܥܪܝܢܐ ܡܟܡܠܝܢܐ ܐܘ ܡܡܠܝܕܢ ܥܡ ܐܒܘܢ ܚܘܪܝܐ ܝܥܩܘܒ ܐܝܕܝܢ. ܐܒܘܢܐ، ܐܝ ܙܐ ܟܒܟܘ ܡܟܡܠܝܬܘ ܠܢ ܣܬܐ ܡܢ ܗܘܝ ܒܘ ܚܓܢܐ ܘܐܘ ܕܪܓܐ ܕܗܘܝܬܘ ܗܬܘ ܣܬܐ ܐܝܒܗ ܟܕ ܚܘܪܝܐ. ܒܘ ܚܓܢܐ ܟܕ ܡܪܠܝ، ܠܬܝܡܝ ܐ ܟܗܢ̈ܐ ܕܝ ܡܪܥܝܬܐ ܐܬܢ ܘܚܣܝܐ ܕܡܬܟܪܠܝ ܐܫܡܝܐ، ܘܥܡܐ ܓܠܒܐ ܠܬܝܡܝ ܘܣܡܐ ܐܘ ܩܘܪܒܐ ܐܠܗܝܐ، ܠܫܢ ܕܘܠܐ، ܘܒܬܪ ܣܬܝܢܐ ܐܝܡ ܥܠܝܘܬܐ ܕܘ ܚܣܝܐ ܒܕܐܠܗ ܒܡܣܪܚܢܘܬܐ ܕܘ ܛܘܟܣܐ ܕܝ ܚܘܪܝܘܬܐ، ܣܡܠܗ ܠܝ ܚܘܪܝ ܥܡ ܚܣܝ̈ܐ ܐܚܪ̈ܢܐ ܕܘܝܢܐ ܚܕܝܪ̈ܐ ܒܓܘ ܕܝ ܥܕܬܐ، ܒܬܪ ܡܘ ܩܘܪܒܐ ܐܠܗܝܐ، ܒܬܪ ܡܝܟܪܘܙܘܬܐ، ܘܐܢܫ̈ܐ ܟܠܗ ܦܨܝܚܝ ܘܓܠܒܐ ܡܚܠܐ ܡܦܩܣܐ ܘܓܠܒܐ ܦܨܝܚܘܬܐ ܪܒܬܐ ܗܘܝ ܠܝ ܓܡܥܝܕܢ ܟܠܗ. ܘܗܢ ܡܢܫ̈ܐ ܐܡܛܠܗ ܕܫܢ̈ܐ ܘܡܩܒܠܗ، ܝܥܢܝ، ܦܨܝܚܝ ܓܠܒܐ، ܒܬܪ ܐܝܕܝ ܡܝܪܐ ܣܡܐ ܒܕܐܠܢ ܕܣܝܡܝܢܐ ܐܘ تذكار ܕ20 ܐܫܢ̈ܐ ܕܘ ܝܘܒܠܐ ܕܘ ܩܕܫܐ ܕܝ ܥܕܬܐ. ܐܘ ܡܠܦܢܐ ܕܢܝܐܝܠ ܐܝܕܝܢ ܘܒܪܝܕܝ، ܗܝܐ ܐܘ شيف ܕܘ chorale. ܐܝܓܘܕܐ ܕܫܡܫ̈ܐ ܘܕܫܡܫܝܬ̈ܐ ܠܬܝܡܐ ܘܡܪܗ ܐ ܩܘܠܐ ܕܟܐ ܡܠܝܩܝ ܠܝ ܥܕܬܐ، ܩܘܠܐ ܒܣܝܡܐ ܘܓܡܥܐ ܟܠܗ ܡܦܩܣܐ، ܐܬܝ ܗܘܐ سيدنا ܦܛܪܝܪܟܐ ܡܩܡ ܒ3 ܐܫܢ̈ܐ، 2 ܐܫܢ̈ܐ ܘܡܕܐ، ܣܡܝܠܢ ܠܗ ܗܘܚܐ concert ܥܨܪܝܐ، ܓܪܫ ܗܘܐ ܠܗ ܣܥܬ ܘܟܪܝܟ، ܘܟܬܠܢ ܣܬܝܢܐ ܡܘܙܝܩܘܪ̈ܐ، ܝܥܢܝ، ܟܣܝܡܝ musique، ܒܐ instrument، ܘܦܝܢܘ، ܘܐܪܒ ܗܢܘ، ܟܡܝܢܐ ܠܗ ܐܪܒ، ܘܩܝܬܪܐ ܪܒܐ. ܐܢ ܒܓܝܕܝܢ ܚܡܫ ܚܘܬܘܬ̈ܐ، ܐܝܢܐ ܩܕܝܫܘܬܘ cinq sœurs ܒܘ فرنساوي، ܝܥܢܝ ܚܡܫ ܚܘܬܘܬ̈ܐ، ܗܢ ܟܣܬܝܢܐ ܡܪܗ ܒܐ instrument ܕܬܗ، ܘܥܡܐ ܓܠܒܐ ܦܨܝܚ، ܘܐܝ ܩܕܝܫܬܐ ܕܘ ܦܛܪܝܪܟܐ ܗܫܝܢܐ ܩܝܐ، ܒܬܪ ܡܘ concert ܣܡܠܢ ܩܝܡ ܐܡܪ، ܗܘܚܐ ܟܡܚܣܝܢܐ ܕܟܬܢܐ ܒܫܡܝܐ، ܘܐ ܩܘܠܢܝ ܟܡܝܢܐ ܐܝܢܐ ܩܬ ܘܝܢܐ ܢܥܝܡܐ، ܘܓܠܒܐ ܓܘܕܐ ܚܙܐ ܠܝ، ܒܣ ܓܘܕܐ ܗܘܚܐ ܕܟܬ ܝܘܡ ܛܟܣܬܐ، ܕܟܝܬ ܐܝܒܗ professionnalisme ܡܪܠܗ ܒܘ ܐܢܓܠܝܣܝܐ. حتى ܟܚܙܝܢܐ، ܟܒܢ 56 ܗܘܚܐ، ܡܪܗ ܩܘܠܐ ܐܠܒܐ ܒܣܝܡܐ ܘܥܡܘ ܐܠܒܐ ܦܨܝܚܝ ܘܡܦܩܣܢܐ ܘܗܘܟܐ، ܝܥܢܝ، ܓܪܫܠܗ ܗܘܟܐ ܣܥܝܐ ܣܬܝܢܐ، ܐܬܘ ܕܝܘܬܘ ܕܐܢ ܢܘܫܐ ܕܐܬܢ، ܟܠ ܚܕ ܡܪܠܗ ܠܗ ܡܠܬܘ، ܘܐܢ ܒܓܝܕܝ ܟܬܘܒܠܝ ܐܓܪܬܘ ܕܘܐ ܙܒܢܘ ܩܘܪܝܢܐ ܠܗ. ܐܡܘܠܝܬ؟ ܦܩܘܕܘܢ ܐܒܘܢܐ. ܐܘ ܒܒܝܕܢ، ܐܠܘܟ ܝܐ ܐܒܘ، ܪܚܝܡܘ، ܟܘܗܢܘ، ܚܟܝܡܘ، ܕܠܝܠ ܕܟܬܝܘ ܡܚܝܣܘ، ܘܫܘܪܘ ܩܘܝܘ ܕܠܘ ܟܘ ܢܘܦܠ، ܒܚܕܡܐ ܕܝ ܥܕܬܘ، ܒܡܕܐ 38 ܐܫܢ̈ܐ، ܚܝ̈ܐ ܕܟܬܢܐ ܡܨܪܐ ܒܐܠܘܗܘ، ܕܡܟܡܠܘܟ ܘܥܒܕܘ ܓܘ ܣܝܡܐ ܕܘܣܐ ܚܪܬܘ. ܒܒܐ ܩܫܘ، ܡܐ ܗܬ ܡܗܢܕܣ ܗܬ، ܡܚܠܡܠܘܟ ܐܘ ܡܚܛܘܛ ܕܝ ܥܕܬܬ̈ܐ، ܘܕܟܬܝܘ ܓܠܒܐ ܓܠܒܐ ܫܦܪܬܘ، ܡܐ ܡܗܢܕܣ ܕܘ ܒܝܬܘܢ ܕܘ ܚܕܝܕ ܗܬ، ܡܪܟܒܠܘܟ ܐܣܣܐ ܕܝܕܐ، ܒܝܕܘܬܘܟ، ܒܡܥܘܢܐ ܕܡܗܝܡܢ̈ܐ، ܕܡܛܐܠܘܟ ܐܟ ܟܐܦ̈ܐ ܢܩܝܫ̈ܐ ܒܢ ܐܝܕܘܬܐ ܡܘܬܪܘ ܩܕܝܫܘ ܕܛܘܪ ܥܒܕܝܢ، ܕܟܬܝܘ ܡܒܪܟܘܡܐ ܐܠܘܗܘ، ܡܐ ܦܪܘܦܣܘܪ ܗܬ ܒܒܐ ܩܫܘ، ܗܬ ܗܩܐ ܡܘܠܦܠܘܟ ܠܐ ܫܡܘܫ̈ܐ ܘܠܐ ܫܡܫܝܘܬܘ ܘܠܐ ܢܥܝܡ̈ܐ ܘܝܠܦܘܢ ܡܫܝܚܘܝܘ، ܡܐ ܗܬ ܡܘܙܝܣܝܢ ܗܬ، ܝܥܢܝ ܕܘ ܡܘܙܝܟ، ܡܠܦܘܢܘ ܕܘ ܡܘܙܝܟ ܗܬ، ܡܘܠܦܠܘܟ ܠܢ ܐܘ ܒܝܬ ܓܙܘ، ܐܟ ܩܘܠܐ ܕܝ ܥܕܬܘ، ܡܐ ܗܬ ܕܝܦܠܘܡܛ ܗܬ، ܕܙܘܟ ܠܩܬ ܒܪܝܫܘܢܐ ܕܝ ܕܘܠܐ ܘܒܘܙܝܪ̈ܐ ܕܘ ܐܬܪܘ ܕܟܘ ܥܝܫܝܢܐ ܐܝ ܒܦܪܢܣܐ، ܡܐ ܗܬ ܚܪܘܛܘ ܗܬ، ܕܣܡܠܘܟ ܐܟ ܩܝܣ̈ܐ ܕܝ ܥܕܬܬ̈ܐ، ܟܠ ܐܦ ܦܪܘܒܠܡ̈ܐ، ܐܦ مشاكل، ܟܘ ܡܩܦܬܐ ܟܪܐ ܒܝܕܘܬܘܟ. ܘܠܘ ܣܡܠܘܟ ܚܕܘܡܐ ܨܢܥܬܢܝ، ܒܣ ܟܠܗ ܒܝܕܘܬܘܟ ܟܘ ܦܝܬܝ، ܘܝ ܥܡܪܐ ܕܝ ܥܕܬܬ̈ܐ ܟܡܠܘܠܘܟ ܥܡ ܡܥܘܢܐ ܕܝ ܓܡܥܐ ܕܣܘܪ̈ܝܐ ܕܦܪܢܣܐ. ܪܗܝܬܐ ܕ100,000 ܟܝܠܘܡܬܪܐ ܠܫܢ ܕܣܝܡܐ ܕܩܘܪܒܘ ܐܠܘܗܘܝܘ، ܕܡܥܡܕܬ ܣܝܡܐ ܕܟܠܝܠܐ ܘܕܣܝܡܐ ܣܬܝܠܝܘܝܐ ܠܓܡܥܝܕܘܟ ܐܪܘܙܐ ܕܝ ܥܕܬܘ ܕܡܟܡܠܬܐ ܒܦܪܢܣܐ ܟܠܗ، ܒܘܠܐܝܬ ܡܫܚܠܦ̈ܐ، ܡܪܣܝܠܝܐ، ܠܝܘܢ، ܒܝܙܘܠ، ܪܘܐܢ، ܒܘܪܕܘ، ܣܬܪܣܒܘܪܓ، ܘܕܘ ܘܗܢ ܙܝܕܐ ܘܠܐܝܬ. ܫܒܩܘܢܘ ܡܘ ܦܪܢܣܝܐ ܟܡܬܪܓܡܢܐ direct. ܓܡܠܬ ܐܒܘܢܐ. ܗܬ ܗܝܟ ܠܘ ܟܠܬ ܒܡܠܦܘܢܘܬܝܕܘܟ ܕܘ ܠܫܢܘ ܩܕܝܫܘ ܕܘ ܥܡܝܕܢ، ܐܢ ܢܚܠܐ ܕܝ ܥܕܬܘ ܕܘ ܒܝܬ ܓܙܘ، ܐܝ ܬܪܓܘܡܐ ܕܘ ܫܚܝܡܘ ܘܕܘ ܚܘܣܘܝܐ ܘܕܘ ܡܓܠܝܢ ܩܕܝܫܘ، ܟܬܢܐ ܓܠܒܐ ܡܝܩܪܐ، ܟܬܢܐ ܚܙܝܢܐ ܕܘ ܡܟܬܒ ܙܒܢܝܕܢ، ܘܩܘܠܝܕܘܟ ܟܘ ܣܘܡ ܙܡܘܡܘ، ܩܘܠܘ ܪܟܝܟܘ، ܩܘܠܘ ܥܠܘܝܘ، ܐܣܥܝܐ ܕܟܠܗ ܕܘ ܝܘܡܘ ܒܝ ܥܕܬܬ̈ܐ. ܐܝ ܫܘܪܟܬܘ ܕܚܝܝܕܘܟ، ܐܝ ܨܪܐ ܘܥܡܘܟ ܡܪܟܒܟܘ ܐܝܩܪܬܘ، ܟܝܬܘ ܐܝܒܐ ܬܫܥܘ ܢܥܝܡ̈ܐ، 30 ܢܒܓ̈ܐ، ܘܚܕ ܘܢܒܓܘ ܕܐܢ ܢܒܓ̈ܐ. ܫܓܝܠܘܟ ܒܠܠܝܘ ܒܝ ܡܘܡܘ ܘܬܥܒܘ ܒܝ ܒܠܢܓܙܝܐ، ܕܡܛܬ، ܝܥܢܝ، ܡܘܟܠܘ ܡܫܬܝܘ، ܠܐܝܩܪܬܝܕܘܟ ܕܠܘ ܛܘܪܬܠܗ ܢܘܩܘܨܬܘ، ܘܥܡܡ̈ܐ ܕܘܢܢܝ ܟܠܗ ܚܘܝܠܘܟ ܒܝ ܓܘܡܪܕܝܝܕܘܟ ܘܒܝ ܚܘܒܝܕܘܟ ܠܒܐ ܡܘܬ ܝܩܪܘܬܘ ܟܬܘܝܢܐ ܣܢܝܩܘܝܐ، ܕܐܬܢ ܡܕܘܐ ܠܚܪ̈ܢܐ ܒܘ ܒܝܬܝܕܘܟ، ܟܘ ܡܒܗܪ ܐܝ ܚܕܡܝܕܘܟ ܒܘ ܫܟܠ ܕܘ ܒܗܪܘ ܐܠܘܗܘܝܘ. ܫܓܝܠܘܟ ܓܠܒܐ ܕܡܕܥܬ ܐܘ ܥܡܝܕܢ، ܐܝ ܥܕܬܝܕܢ، ܐܘ ܡܟܬܒ ܙܒܢܝܕܐ ܟܬܝܘ ܩܕܝܫܘ ܘܐܝ ܗܝܡܢܘܬܝܕܐ، ܕܟܕܢܐ ܐܚܢܐ ܐܡܫܝܚܘܝܐ ܩܡܘܝܐ، ܒܘܬܪܢܐ ܕܟܘ ܥܝܫܝܢܐ ܐܝܒܗ ܒܦܪܢܣܐ، ܡܘܠܦܠܘܟ ܕܐܝܡ ܠܫܢ ܕܡܚܘܬ ܠܗ ܒܬܠܒܙܝܘܢܐ ܕܕܝ ܕܘܠܐ، ܒܬܠܒܙܝܘܢܐ ܕܚܪ̈ܢܐ، ܠܐ ܟܛܘܥܝܢܐ ܐܣܬܝ ܕܟܘ ܡܫܪܟܐ ܕܐܝܡ ܥܡ ܚܣܝܘ ܕܥܡ̈ܐ ܚܪ̈ܢܐ، ܕܥܕܬܘܬܘ، ܐܚܘܬܘ، ܠܫܢ ܐܚܕܘܝܘܬܘ ܕܥܕܬܘܬܘ. ܗܘܟܐ ܐܝܟܠܝܬܝܕܘܟ ܟܬܬ ܩܘܝܘ ܒܘ ܐܫܬܓܠܝܕܘܟ، ܒܘ ܡܡܪܝܕܘܟ، ܒܘ ܫܘܓܠܝܕܘܟ، ܗܘܬ دليل ܒܘ ܫܟܠ ܕܘ فانوس، ܕܘ phare، ܕܟܘ ܡܚܘܐ ܡܪܚܘܩܐ، ܕܗܘܐ دليل ܟܘ ܡܚܘܐ ܠܟ ܚܘܡܬ. ܐܕܝܘܡܐ ܡܕܠܘܟ ܕܪܓܘ ܚܪܢܘ ܕܝ ܚܘܪܝܘܬܘ ܒܦܪܢܣܐ، ܗܢܘ ܐܝܩܘܪܘ ܕܟܘ ܫܘܬܘܐ ܐܠܗ ܠܘܙܝܦܬܗ ܕܪܒܘܚܬܘ ܕܟܘ ܡܒܗܪ ܒܛܝܒܘܬܘ ܕܐܠܗܘ ܘܒܘܨܦ ܕܐܠܗܘ. ܫܦܝܪܘ ܓܠܒܐ ܐܒܘܢܐ. أكيد ܐܚܢܐ ܣܕܡܝܢܢ ܟܘ ܒܪܝܟܘ ܕܡܬܚܘ ܕܪܓܘ ܕܝ ܚܘܪܝܘܬܘ، ܫܘܒܩܘܢܐ ܐܒܘܢܐ ܕܡܟܡܠܝܢܐ ܠܓܢܒܐ ܕܫܘܐܠܐ ܕܝ ܡܩܒܠܢܘܬܝܕܢ. أكيد. ܦܩܘܕ ܐܒܘܢܐ. ܦܩܘܕ. ܐܚܢܐ ܐܢܐ ܥܡܝܕܘܟ، ܟܘ ܪܚܡܝܢܐ ܠܘܟ ܓܠܒܐ، ܘܡܘܚܐ ܟܬܘܠܢ ܠܘܟ ܗܬܐ ܘܬܕܟܪܢܘ. ܬܘܕܝ ܚܘܬܘ ܡܪܝܡ، ܟܡܠܝ. ܬܘܕܝ ܐܠܟܘ ܐܒܘܢܐ، أكيد ܢܩܗܪܬܘ ܕܡܝܢܢ ܟܘ ܒܪܝܟܘ ܘܛܠܒܝܢܢ ܟܘ ܚܝܠܘ ܓܠܒܐ ܪܒܘ ܒܬܫܡܫܬܘ ܕܟܘ ܣܝܡܝܬܘ ܠܗ ܗܬܘ ܒܘ ܐܬܪܐ ܕܦܪܢܣܐ ܘܕܝܠܢܘ ܐܝܣ ܒܡܕܝܢܬܘ ܕܦܪܝܣ ܕܟܬܝܘ ܥܕܬܘ ܕܝܘ ܠܕܐܣܐ ܐܠܗܘ. ܡܓܘܠܝܢܐ ܫܡܘ ܐܒܘܢܐ ܡܢ ܥܣܩܘܬܘ ܕܟܘ ܟܠܢ ܦܘܬܐ ܕܐܢܐ ܐܒܗܘܬܘ ܟܗܢ̈ܐ ܒܐܘܪܝܦܝ. ܥܣܩܘܬܘ، ܟܠܢ ܟܘ ܠܘܩܝܢܐ ܥܣܩܘܬܘ. ܘܡܘܪܝܕܢ ܡܪܢ ܝܫܘܥ ܡܫܝܚܘ ܠܩܝ ܒܥܣܩܘܬܘ ܙܬܪ ܡܕ ܐܚܢܐ ܟܘ ܠܘܩܝܢܐ ܒܥܣܩܘܬܘ. ܐܠܘ ܐܝ ܗܝܡܢܘܬܝܕܢ ܕܘܝܘ ܟܡܠܬܘ، ܘܗܕܦܝܕܢ ܕܘܐ ܒܣ ܐܘ ܪܘܚܢܝܘܬܘ، ܥܣܩܘܬܘ ܓܕܘܬܢ. ܡܘܚܐ ܐܘ ܗܕܦܝܕܢ ܟܘܠܝܢܐ ܐܝܒܗ ܐܘ ܕܪܒܝܕܢ ܕܡܕܠܢ، ܡܘܥܕܠܢ ܠܐܠܗܘ ܕܡܗܠܟܝܢܐ ܒܘ ܕܪܒܘ ܪܘܚܢܝܘ، ܥܣܩܘܬܘ ܢܘܪܡܠܝܘ ܓܕܘܬܢ ܒܘ ܒܪܢܫܘ، ܝܥܩܘܒ ܫܠܝܚܘ ܟܘܡܪ، ܒܬܓܪܒ ܓܥܒܪܘܬܘ ܠܝ ܡܠܟܘܬܘ ܕܫܡܝܘ. ܥܣܩܘܬܘ ܕܝ ܓܡܥܐ ܢܐ، ܗܢ ܡܝ ܓܡܥܐ، ܡܣܠܐ ܟܣܝܡܬ، ܕܒܝܬ ܕܝܢܘ، ܕܡܝ ܩܝ ܙܒܛ ܠܘܟ ܗܢܘ، ܙܒܛ ܠܘܟ ܗܢܘ. ܥܣܩܘܬܘ ܕܘ ܬܥܒܘ، ܕܘ ܐܘܪܚܬܘ ܩܪܝܠܝ، ܐܘܪܚܬܘ ܕܪܗܬܢܘ ܒܦܪܢܣܐ، ܒܡܘ ܐܠܦܘܬ ܟܝܠܘܡܬܪܬ، ܕܘ ܬܥܒܘ ܕܘ ܓܘܫܡܘ، ܬܥܒܘ ܕܘ physique، ܝܥܢܝ ܥܣܩܘܬܘ ܕܐܝܡ ܟܝܬܘ ܐܚܝ ܟܠܗ ܥܣܩܘܢܐ. ܐܚܝܢܝ ܟܠܗ ܐܓܘܢܘܢܐ ܘܠܘ ܕܠܘܝܢܐ ܟܗܢ̈ܐ ܣܬܝܢܐ، ܒܒܘ ܕܝ ܩܪܬܘ ܐܘ ܐܝܡܘ ܟܝܬ ܥܣܩܘܬܘ ܒܚܝܐ. ܒܣ ܐܘ ܡܕܐ ܕܐܠܗܘ ܗܘܠܠܢ ܓܠܒܐ ܓܠܒܐ ܙܬܪ ܡܘ ܡܕܐ ܕܟܬܝܘ ܥܣܩܘ ܕܟܘ ܠܘܩܝܢܐ ܐܝܒܗ. ܐܘܢܘ ܦܨܝܚܘܝܘܢܘ ܓܠܒܐ، ܠܟܘ ܒܥܘܝܢܘ ܕܘܝܢܘ ܩܫܘ، ܠܟܘ ܒܥܘܝܢܘ ܕܘܝܢܘ ܚܘܪܘܝܘ، ܒܣ ܟܡܘܕܝܢܘ ܠܐܠܗܘ ܕܠܟ ܫܘܝܘܝܢܘ ܠܘ ܕܪܓܢܘ ܕܐܠܗܘ ܗܘܠܠܝܘ، ܘܟܡܘܕܝܢܘ ܐܠܗ ܕܗܘܠܠܝ ܚܟܡܐ، ܘܗܘܠܠܝ ܚܝܠܘ ܒ75 ܐܫܢܝܢܘ، ܘܗܘܠ ܐܕܝܘܡ ܣܬܝܢܐ ܟܘܫܘܓܢܘ، ܘܗܬܐ ܡܘܗܒܬܘ ܪܒܬܘ ܝܘ. ܡܘܚܐ ܟܠܙܡ ܡܘܕܝܢܐ ܠܐܠܗܘ ܒܥܣܩܘܬܐ ܕܟܘ ܠܘܩܝܢܐ ܐܝܒܗ ܚܘܕ ܐܝܘܒ، ܘܒܘ ܡܕܐ ܒܣܝܡܘ ܕܟܘ ܒܝܠܢ ܝܘ ܙܬܪ، ܙܬܪ، ܙܬܪ ܡܝ ܥܣܩܘܬܘ. ܛܠܒܝܢܢ ܟܘ ܥܡܪܘ ܝܪܝܟܘ ܐܒܘܢܐ ܘܫܢܝܘ ܝܪܝܟܐ ܒܬܫܡܫܬܘ ܘܚܝܠܘ ܪܒܘ، ܘܝܚܐ ܚܡܣܘ ܕܡܟܡܠܝܬܘ ܕܡܫܡܫܝܬܘ ܐܢܐ ܒܢܝ̈ ܕܘ ܥܡܝܕܢ ܘܕܝ ܥܕܬܝܕܢ ܐܝܣܪܝܝܬܘ. ܒܫܘܐܠܘ ܚܪܘܝܘ ܐܒܘܢܐ، ܡܘ ܢܣܝܘܢܬܟܘ ܐܘ ܪܒܘ ܒܘ ܓܒܘ ܕܝ ܟܗܢܘܬܘ، ܒܘ ܓܒܘ ܚܕ ܪܘܥܝܘ ܠܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܐܝ ܕܪܒܘ ܟܒܟܘ ܗܬܘ ܚܕ ܟܗܢܐ ܐܘ ܐܝ ܕܪܒܘ ܟܠܢ ܥܡ ܚܕܘܕܐ ܛܘܪܝܢܐ، ܐܘ ܥܡܘ ܡܗܝܡܢܘ ܐܘ ܥܡܘ ܕܟܬܝܘ ܒܐܘܪܝܦܝ ܬܘܐ ܡܨܪܘ ܒܥܕܬܘ ܙܬܪ؟ ܐܚܢܐ ܕܦܪܢܣܐ، ܐܫܡܐ ܣܘܪܝܝܐ ܕܟܝܬܢܐ ܒܐܘܪܘܦܐ. ܘܐܚܢܐ ܡܬܘܟܠܢ ܥܠ ܐܠܗܐ ܕܡܥܘܠܢ ܕܚܙܝܢܐ ܐܪܥܐ ܦܠܓܐ ܕܝ جماعة. ܘܟܡܐ ܫܟܝܢܐ ܠܐܠܗܐ. ܐܒܘܢܐ، ܫܘܒܩܢܐ. ܫܘܒܩܢܐ ܒܣ ܐܒܘܢܐ، ܡܩܪܘܟܘ ܓܠܒܐ ܠܝ ܟܡܝܪܐ، ܐܝ ܙܐ ܟܒܚܘ ܕܥܪܝܬܘ، ܕܥܪܝܢ ܠܘܦܘܢܝܐ ܡܚܣܐ. ܐܝ، ܐܝ. ܟܡܐ ܫܟܝܢܐ ܠܐܠܗܐ. ܝܠܐ، ܒܣ ܩܛܢܬܐ ܐܒܘܢܐ. قادرين. ܐܒܘܢܐ، ܒܣ ܩܛܢܬܐ، ܐܝܢܐ ܩܕܡܢܟܘ ܡܫܪܝܘ ܕܡܫܪܝܬܘ، ܒܣ ܕܡܙܒܛܝܢܐ ܣܪܬܐ ܓܒܢ. ܐܘܟܝ. ܦܩܘܕ ܐܒܘܢܐ، ܐܘܦܘܢܝܐ ܡܝ ܩܡܝܬܐ. ܐܚܢܐ ܦܪܢܣܐ، ܐܢܐ ܩܘܨܐ ܕܐ ܣܘܪܝܝܐ ܕܟܝܬܢܐ ܒܐܘܪܘܦܐ ܢܐ. ܟܡܘܕܝܢܐ ܠܐܠܗܐ، ܐܬܝ ܘܚܣܝܐ ܕܐ ܩܘܦܛܝܐ، ܐܝܢܐ ܩܕ ܣܡܠܢ ܐܘ récital، ܝܥܢܝ ܐ ܩܠܐ ܕܘ ܩܕܘܫܐ، ܘܠܐ ܐܝ ܕܪܒܐ ܩܕܝܪܘܬܐ، ܡܥܠܝܡܘܬܐ، ܗܩܐ ܥܠܝܡ̈ܐ ܘܥܠܝܡ̈ܬܐ، ܘܕܙܪܥܘܬܐ ܐܝ ܗܝܡܢܘܬܐ ܡܫܝܚܝܬܐ ܒܠܒܝܗ، ܘܕܡܠܦܘܬܢܐ ܐܘ ܣܘܪܝܝܐ ܠܫܢܐ ܢܘܟܪܝܐ ܒܘܬܪܢܐ، ܓܠܒܐ ܐ ܡܟܬܒ ܨܥܒܐ ܢܐ، ܐܝ ܡܕܪܫܬܐ ܪܘܫܡܝܬܐ ܕܝ دولة ܓܠܒܐ ܨܥܒܐ، ܟܘܙ ܣܦܪܐ ܒ88، 10 ܗܘܠ ܫܢ̈ܐ ܕܟܦܝܫܝ ܒܘ مكتب ܕܐ ܦܪܢܣܘܝܐ. ܡܪܠܢ ܐܚܢܐ ܛܠܒܠܢ ܡܐܠܗܐ ܕܗܘܠܠܢ، ܝܥܢܝ ܡܚܘܠܠܢ ܐܪܥܐ ܒܦܠܓܐ ܕܝ جماعة. ܘܐܢܐ ܥܝܡ̈ܐ ܟܘܬܢ ܡܩܡ ܪܘܚܝܐ، ܘܐܠܗܐ ܡܚܬܠܗ ܐܟܐ ܒܪܝܕܢ ܒܠܐ ܒܒܘܬܬܐ، ܕܡܙܪܘܥܐ ܐܝ ܗܝܡܢܘܬܐ ܡܫܝܚܝܬܐ ܒܠܐ ܒܒܘܬܬܐ، ܥܠܝܡ̈ܐ ܘܥܠܝܡ̈ܬܐ. ܘܟܘܬܢ ܒܪܘܚܝܐ ܠܝ ܥܕܬܐ، ܘܐܢܐ ܡܬܐ ܘܐܒܒܬܐ ܠܦܐ ܙܒܛܢܐ، ܙܒܛܢܐ ܣܬܝܢܐ ܠܟܘ ܡܙܒܘܛܝ، ܘܓܠܒܐ ܦܨܝܚܘܝܐ ܢܐ ܕܐܠܗܐ ܡܚܬܠܗ، ܝܥܢܝ ܐܟܐ ܒܪܝܕܢ ܒܠܐ ܒܒܘܬܐ ܕܥܠܝܡ̈ܐ ܘܕܥܠܝܡ̈ܬܐ ܕܦܪܢܣܐ. ܟܘܡܢܐ ܡܘ دوامܝܐ، ܝܥܢܝ ܐܝ ܕܪܒܐ ܘدائم ܬܝܡܝܢܐ ܐܘ ܡܕܐ ܠܐ ܙܝܥܝܢܐ ܡܝܢܗ ܘܟܘܠܝܢܐ ܒܘ ܗܕܦܝܕܢ. ܘܗܕܦܝܕܢ ܕܡܠܦܝܢܐ ܐܘ ܝܘܠܦܢܐ ܡܫܝܚܝܐ، ܟܘܪܙܝܢܐ ܐܘ ܡܓܠܝܢ ܩܕܝܫܐ، ܙܪܥܝܢܐ ܠܗ ܒܠܐ ܒܒܘܬܐ ܕܥܠܝܡ̈ܐ ܘܕܪܒܐ، ܕܢܝܫ̈ܐ ܘܕܓܘܪ̈ܐ، ܗܬܐ ܝܘܐ ܠܝܬܝܕܢ ܐܚܢܐ ܐܢܐ ܒܒܘܬܐ ܐܪܘܚܢܝܐ، ܘܡܩܢܥܝܢܐ ܣܬܝܢܐ ܥܠܝܡ̈ܐ ܒܘ شكل ܕܟܐ ܪܚܡܝ. ܠܟ ܓܒܪܝܢܐ ܥܠܝܡ̈ܐ ܥܠܝܡ̈ܬܐ، ܟܐ ܛܘܪܝܢܐ ܢܐ ܒܚܐܪܘܬܬܐ، ܘܟܐ ܒܝܢܐ ܢܐ ܙܒܢܐ ܕܡܫܬܥܢ، ܘܟܐ ܒܝܢܐ ܢܐ ܡܘܟܠܐ ܡܫܬܝܐ، ܟܡܝܢܐ ܠܗ goûter ܒܘ ܦܪܢܣܘܝ، ܦܠܓܐ ܕܘ ܗܪܓܐ ܟܝܐ ܘܚܠܝܘܬܐ ܘܡܕܢ̈ܐ، ܘܟܐ ܪܚܡܝ ܚܕܕ̈ܐ، ܟܐ ܪܚܡܝ ܥܕܬܐ، ܟܘܬܢ ܒܪܘܚܝܐ ܒܒܣܟܠܝܬܐ ܬܘܚܬ ܟܬܝܪܐ ܚܘܩܐ، ܘܓܠܒܐ، ܓܠܒܐ ܟܡܫܬܒܗܪܢܐ ܒܝܠܘܦܝܕܢ، ܒܝܠܘܦܘܬܝܕܢ، ܕܟܬܢܐ ܒܠܠܝܐ ܒܝܡܡܐ، ܒܥܕܬܐ، ܒܨܠܘܬܐ، ܟܠ ܥܨܪܝܐ ܟܡܨܠܝܢܐ، ܒܝܢ ܠ10 ܘܠ3 ܘܠ4، ܥܠܝܡ̈ܐ ܘܥܠܝܡ̈ܬܐ ܘܣܒ̈ܐ ܘܥܠܝܡ̈ܐ ܟܐ ܚܕܪܝ ܒܨܠܘܬܐ ܟܡܝܢܐ ܐܘܫܥܝܡܐ، ܫܘܪܝܐ ܘܫܒܬܐ ܫܘܠܡܐ ܘܟܠܗ ܝܠܝܦܝ ܟܡܝ ܐܝ ܦܢܩܝܬܐ ܘܟܡܝ ܐܘ ܚܘܣܝܐ. ܗܬܐ ܐܠܗܐ ܡܚܬܠܗ ܒܠܐ ܒܒܘܬܬܐ، ܕܟܐ ܪܚܡܝ ܓܠܒܐ ܐܘ ܠܫܢܝܕܢ، ܘܐܝ ܗܝܡܢܘܬܝܕܢ، ܐܝ ܡܫܝܚܝܘܬܝܕܢ. ܫܦܝܪܐ ܓܠܒܐ ܢܩܚܪܬܐ ܐܒܘܢܐ، ܛܠܒܝܢܢܟܘ ܚܝܠܐ ܪܒܐ ܟܠܝܟܘ ܐܢܐ ܒܢܝ̈ ܕܝ ܥܕܬܐ ܕܝܘܠ ܕܨܠܘܗܐ ܒܦܪܝܣ. ܕܡܝܢܢܟܘ ܬܘܕܝ ܣܓܝ ܠܫܘܬܦܘܬܬܟܘ ܥܡܝܢܐ ܐܒܘܢܐ، ܡܛܝܢܐ ܠܚܪܝܬܐ ܕܘ ܙܒܢܝܕܢ، ܟܕܡܝܢܢܟܘ ܣܬܐ ܢܩܚܪܬܐ ܒܪܝܟܐ ܘܕܘܟܪܢܐ ܕ22 ܝܪܝܟܐ ܒܬܫܡܫܬܐ ܕܘ ܒܝܬܐ ܕܐܠܗܐ. ܬܘܕܝ ܣܓܝ ܐܠܟܘ ܐܒܘܢܐ. ܬܘܕܝ ܐܠܟܘ ܣܬܝܢܐ، ܟܡܨܠܝܢܢܟܘ، ܕܘܥܝܢܢܟܘ، ܕܐܠܗܐ ܒܠܟܘ ܚܝܠܐ، ܕܒܠܟܘ ܚܘܠܡܢܐ، ܕܟܐ ܚܕܡܘܬܘ ܠܘ تلفزيون ܣܘܒܪܐ، ܕܟܐ ܡܚܘܐ ܐܛܒܐ ܠܘ ܥܡܝܕܢ، ܘܬܚܪܣܝܬܐ ܪܘܚܢܝܬܐ ܕܟܐ ܣܝܡܘܬܢܐ، ܟܡܨܠܝܢܢܟܘ، ܬܘܕܝ ܐܠܟܘ ܣܬܝܢܐ. ܬܘܕܝ، ܬܘܕܝ ܣܓܝ ܐܠܟܘ ܐܒܘܢܐ، ܘܢܩܚܪܬܐ ܐܠܗܐ ܕܒܠܟܘ ܚܝܠܐ ܪܒܐ.